ଆଉ ପଲଙ୍କ ତେଜି ଉଠିଲେ ମୋହନ। ପଲଙ୍କ ତେଜି ଉଠିଲେ ମୋହନ। ଚନ୍ଦ୍ରସେନା ପୁରା କଲା ଗମନ ରାଧା ଶୟନ ମନ୍ଦିରେ। ଦୁଆରେ ପ୍ରବେଶ ହେଇ ହୃଷିକେଶ ନାରାୟଣ ନାରାୟଣ। ହରି କବାଟରେ କର ଦେଲେ ନାରାୟଣ। ହୋଇ କି ରାଧାମାଇ, ରାଧାମାଇ। ଉଠ ହୋ ଗୋ ଚନ୍ଦ୍ରବଦନୀ। ବାଉରେ, ଆରେ ସେନ ତ ରଜା ଘର ଝିଅ। ସହଜେ ନାଇଁ ଉଠନ୍। କାହିଁ ଉଠବେ? ଉଠା ମା। ଆହା। ଆସିଛେ ମୁଇଁ କୁଞ୍ଜ କୁଞ୍ଜ ବିହାରୀ, ଉଠ ଗୋ ରାଇ କିଶୋରୀ। ଡାକୁଛେ ମୁଇଁ କୁଞ୍ଜ କୁଞ୍ଜ ବିହାରୀ, ଉଠ ଗୋ ରାଇ କିଶୋରୀ। ଶୁଇଛେ ଚେତି ଚେତି କରି ମୁଇଁ, ଉଠ ଗୋ ରାଇ କିଶୋରୀ। ବାବୁ, ଦେଖ ତ ମାଇ ଘରେ ଉଠିଲେ କାଁ ଦେଖ। ଡାକି ଦେଖବୁ। ଆଗୋ ମାଇ! ଚିହ୍ନା କି ଚପଲ ନାଇଁ। ହେନ୍ତାକେ ଡାକିଲେ ତ ତୋତେ ତ କିଏ ପିଟି ଆଇଛି କାଁ ବଲବେ ବୋ। ହେଟା ପରା ସତ୍ କଥା। ପ୍ୟାର ସେ ଡାକ। ଯେ ଆଗୋ ମୋର୍ ମାଇ ଗୋ ମାଇ। ହେନ୍ତା କଲେ ନାଇଁ ଡାକ, ନାଇଁ ଉଠନ୍ ହୋ। କେନ୍ତା ତମେ କାହା ଡାକ? ଏ ଧନ। ହଁ। ମୋର୍ ସୁନା ଗୋ। ଏ ରାନୀ। ହୋଇ କି ରାଧାମାଇ, ରାଧାମାଇ। ଉଠ ହୋ ଗୋ ଚନ୍ଦ୍ରବଦନୀ। ଓହୋରେ। କିଏ ସେ ଡାକୁଛ, କିଏ ସେ ଡାକୁଛ ମୋ ନାମକୁ ତୁଣ୍ଡେ ଘେନି? ସଜନୀ ତୁମେ ସଜ ପୁଷ୍ପ ହେଲେ ଗୋ, ମୁକୁଳା ଭ୍ରମର ଗୋ, ରଖ ମୋ ଠାନେ ବିଶ୍ୱାସ। ଆରେ କଳା ଭମରରେ ପଲା ଯା ତର୍ପୁର ଚୁମ୍ବି ନେଉ ପୁଷ୍ପ ରସ। ଆରେ ରସ ସରିଗଲେ ଲେଉଟିଣ ଦେଖୁ ବାବୁ ଗୋଟୁ ବିଶ୍ୱାସଘାତକ। ଆଗୋ ସାଧାରଣ ପୁଷ୍ପ ନୁହ ତୁ ସଜନୀ, ପଦ୍ମିନୀ ତୁ କମଲିନୀ, ଭାବ ରଖିବାକୁ ଆସିଛୁ ତର୍ପୁର ଗୋ, ସୂରୁଜର ତେଜ ଘେନି। ଏ ନନୀ, ନନୀ ଲୋ, ହଲୋ, ଉଠ ନାଇଁ ଯେ କେନ ଚୋର୍ ମାନେ ଆସିକରି କେନ୍ତା ନେହେଲା କଥା ମାନେ କହୁଛନ୍। ମତେ ବଡ଼ା ଡର୍ ଲାଗଲାନ ଲୋ ବନି। ଏ ନନୀ। ଆ ନନୀ ବୋଲେ ହଉଛେ କାଁ ରେ ମା, ପର୍ଦା ପହୁଞ୍ଚି ପଡ଼ିଛେ। ଆରେ କିଏ ଜାନେ ମା, କିଏ ଗୁଟେ ଆସି, କିଏ ଜାନେ ମା, କିଏ ଗୁଟେ ଆସି, କିଏ ଜାନେ ମା, କିଏ ଗୁଟେ ଆସି। ଏ ନନୀ, ମତେ ପୁରା ବଡ଼ା ଡର୍ ଲାଗି ଯାଉଛେ ରେ ବନି, କେନ୍ତା କର୍ମା ବୋଲୁଛେ। ତୋର ଘୁଲଘୁଲା ଛିଡ଼ି ଯିବା ଆଜି ଜାନ। ଦେଖ ତ, ବାଟ ମୁହଁ ଯିବା ନେଇ ଯେ, ସେନ ଜବ୍ ଠିଆ ହେଇ ଦେଇଛନ୍ ଯେ। ହେ, ଡେବ୍ରି ଫାଲେ ଯେନ୍ ହେଇଯାଏ, ଭୁଜନି ଫାଲେ ଆହାରୁ ହବା। ସେନ ଦେଖ ତ, ଜବତ କରି କେନ୍ତା ଠିଆ ହେଇ ଦେଇଛନ୍ ଯେ, ମତେ ବଡ଼ା ଡର ଲାଗି ଯାଉଛେ ଲୋ। ମାଇ ଗୋ। ନନି ଲୋ। ଆରେ କିଏ ଜାନେ ମା କିଏ ଗୁଟେ ଆସି, କିଏ ଜାନେ ମା କିଏ ଗୁଟେ ଆସି, କିଏ ଜାନେ ମା କିଏ ଗୁଟେ ଆସି। ଆରେ କିଏ ଜାନେ ମା କିଏ ଗୁଟେ ଆସି, କିଏ ଜାନେ ମା କିଏ ଗୁଟେ ଆସି, କିଏ ଜାନେ ମା କିଏ ଗୁଟେ ଆସି। ଦେଖୁଛ କି ନି କେନ୍ତା ଉତ୍ପାତେ ମରି ଯାଉଛନ୍ ଯେ। ସେ ମୋର୍ କବାଟ କରୁଛେ ଠକ୍ ଠକ୍, ଠକ୍ ଠକ୍, ଠକ୍ ଠକ୍, ଠକ୍ ଠକ୍। ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ ଘରେ ନାଇନ, ଛାତି କରୁଛେ ଧକ୍ ଧକ୍। ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ ଘରେ ନାଇନ, ଛାତି କରୁଛେ ଧକ୍ ଧକ୍। ହେରେ ମାମୁଁ ଗୋ, ଆରେ ଓଲା ଯୁଗିଆ ବିନସର ମିଆ ନାଇଁ ଥାଏ କାମ ଧାମ, ସତେ କା ନାଇଁ ଥାଏ କାମ ଧାମ। ତାର ଘରେ ନାଇଁ ଥାଏ ତିରନ୍ତ ସୁଖ ତା ଟିକା ଘଣ୍ଟାନ। ତାର ଘରେ ନାଇଁ ଥାଏ ତିରନ୍ତ ସୁଖ ତା ଟିକା ଘଣ୍ଟାନ। ଆଟା ତ ବତରା ଅଛେ, ଠିକ୍ ବତରା ବତରା। ଆରେ ଓଲା ଯୁଗିଆ ବିନସର ମିଆ ନାଇଁ ଥାଏ କାମ ଧାମ, ସତେ କାଇଁ ନାଇଁ ଥାଏ କାମ ଧାମ। ତାର ଘରେ ନାଇଁ ଥାଏ ତିରନ୍ତ ସୁଖ ତା ଟିକା ଘଣ୍ଟାନ। ତାର ଘରେ ନାଇଁ ଥାଏ ତିରନ୍ତ ସୁଖ ତା ଟିକା ଘଣ୍ଟାନ। ଆର୍ ଚୋରର୍ ମୁହଁଟା ଗୁଜା ବଲସନ୍ କେତେ ହେଉଛୁ ବକ୍ ବକ୍। ଚୋରର୍ ମୁହଁଟା ଗୁଜା ବଲସନ୍ କେତେ ହେଉଛୁ ବକ୍ ବକ୍। ରାମ ବୋଲେ ଚୋର ଯା ପଲା ଯା, ନାଇଁ ହେଇ ପାରେ କଚ୍ କଚ୍, କଚ୍ କଚ୍, କଚ୍ କଚ୍, କଚ୍ କଚ୍। ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ ଘରେ ନାଇନ, ଛାତି କରୁଛେ ଧକ୍ ଧକ୍। ଆର୍ କେଭେ ନାଇଁ କି କାଲେ ନାଇଁ, ମୋର୍ ଛାତି କରୁଛେ ଧକ୍ ଧକ୍। ହେଲେ ନାନୀ ଲୋ, କିଏ ଆସିଛନ୍ ଯେ ଯତ ତାକର୍ ନାଁ ଗାଁ ଟିକେ ପଚରି କରି ହେବ। ସତେ କେ? ଯେ ନାରେ ଓଲା ବଇସେ ଚୁର ଗାଲ ସେ ପଟରଟ ହେ ମରବା, ଟିକ୍ ଟିକ୍ ହେ ଛିଡ଼ବା। ଖାଲେ ନାରେ ଯାଇକରି ଝୁଟେ ହେ ମରବ। ଆଗ ବାବୁମାନେ। କାଣା ଗୋ ନନୀମାନେ? ଆଗ ପିଲାମାନେ। କାଣା ଗୋ ଟୁକେଲମାନେ? କାଁ ହଉଛ ଗୋ ତମେ? କାଁ ଯେ କିଛି ନାଇଁ ଗୋ। ଯେ ତମେ କାଁ ରାତେ ଉତ୍ପାତ ହେଇ ମରୁଛ ବୋଲୁଛେ? ନାଇଁ, ନାଇଁ, ବିଲକୁଲ ନାଇଁ ହବାର୍ କେ ଆମେ। ହେନ୍ତା କାଁ? ଯେ କାଁ ହେନୁ? ଯେ ବାବୁ ଗୋ, ଯେ ତମେ କେନୁ ଆଇଛ? ବୁହା ଖାତା ଗଲା ଶୁନ୍ ନା ପାବାର୍ କେ। ନାଇଁ ପରେ। ବିଲକୁଲ ନାଇଁ। ଆମର ଚେତା ବୁଡ଼ି ଗଲାନ। ବାବୁ ଆଇଛେ ଗୋପପୁର। ହଁ, ଆର୍ ତମେ? ମୁଇଁ ଖପର ଉପରୁ। ସତେ? ହଁ। ଏ ବହୁ। କାଁ ବଇଲେ ଲୋ? ଏ, ଜଣେ ପରେ ଗୋପପୁର ଆର୍ ଜଣେ ଖପର ଉପରୁ ପଲେଇ ଆଇଛ। ଜଣେ ଗୋପପୁର ଆସିଛନ୍, ହଁ। ଆର୍ ଜଣେ ଖପରପୁର ଆସିଛନ୍। ହଁ। ଏକଚୁଆଲି ତମର ସଠିକ ଆନ୍ସରଟା କହ ବୋଲ। ସତେ କେଁ? ଯେ ବାବୁ ଗୋ। ଯେ ତମର ସଠିକ ଆନ୍ସର ଆର୍ ତମର ନାଁ ଆର୍ ଗାଁ ଟିକେ କହିଦିଅ। ଇ ଭୋଟ ଫଟୋ କି ଆଧାର କାର୍ଡ? କାଁ ବଏଲ? କେନ୍ କଥା କହୁଛ? ଲମଟା ଆଧାର କାର୍ଡ। ଏ ନାନୀ, ବର୍ତ୍ତମାନ ଯେନ୍ଟା ଚାଲିଛେ ହେଟା ଭଲ। ହଁ। ଆଗୋ। ହଁ। ମୁଇଁ କୃଷ୍ଣଚନ୍ଦ୍ର ଆସିଛେଁ। ହଁ। ତମର ବହୁକେ କହିଦେବ ଯ। ସତେ କାଁ? ଆର୍ ମନେ ହଉଛେ 14-15। ଏ। ଯ। ବାବୁ। କାଁ ବୋଇଲେ ଲୋ? ଏ, ସେମାନେ ପରେ ଗୋପପୁର କୃଷ୍ଣଚନ୍ଦ୍ର ଆଇଛନ୍ ପରେ। ଗୋପପୁର କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍। ହଁ। ସତେ କାଁ ରେ ବନି? ହଁ। କେତେ କେତେ ଯୋଗୀ ଋଷି ମାନେ ତପସ୍ୟା କରି କରି କୃଷ୍ଣଚନ୍ଦ୍ର ଭଗବାନକୁ ପାଇ ନାଇଁ ପାରବାର। ହଁ। ହେଲେ ଆଜି ଆମର ଘରକେ ପଲେଇ ଆସିଛନ୍। ଦେଖ ତ, ଟିକେ ବି ଘୁଚବାର ନାଇଁ କି ଖୁଟନ୍ଟା ଗାଡ଼ଲା ଏନ୍ତା ଠିଆ ହେଇଯାଇଛନ୍, ଟିକେ ବି ହଲବାର ନାଇଁ ମୋର ଜବଦୁ। ହେଁ? ହେଲେ ନନି ଲୋ, କେନ୍ତା କର୍ମା ବୋଲୁଛେ, ମତେ ଆଜି ବଡ଼ା ଡର ବି ଲାଗୁଛେ। ହଁ, ଏ ଭାଇ, ମୋର ଛାତି ତ ଧୁକୁ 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 ହଉଛେ ଖାଲି ଡରି କରି। ଆଗୋ, ଚିନ୍ତା ନାଇଁ କର। କହ, କହ। ଲାଗି ନନି ଲୋ। କଥାରେ ପତ୍ର ମା କହିପାରବେ କାଁ ପତ୍ର ତ? ସତେ କାଁ? ଆଗୋ ବାବୁ। ବାବୁ କ। କହ ଗୋ। ତମକେ କଥାଟେ ପଚରାମୁ ବୋଲୁଛେ। ଆଗୋ। ଛାଡ଼ ଗୋ, କେତେ ଶିଖିତ ଅଛେ। ଆଗୋ। ବିଧାତା ଗଢ଼ିଛେ ଗୋ। ସତେ କାଁ? ମହା ଯେନ୍ତା ଦିଶୁଛ, ଏନ୍ତା ସୁନ୍ଦର ଦିଶୁଥ ସବୁବେଲେ। ଆରେ ତାକୁ ବି ବିଧାତା ଗଢ଼ିଛେ, ଗୁସରା। କହ, ଗୁସରା। କହ। ଏନ୍ତା ଖାଇ ପିଇକରି ଧୁମା ହେଇକରି ବଜଉଥାଉନ୍। କହ ଗୋ। ହେନ୍ତା କାଁ? କହମୁ ତ। ଏ ନନି, ଆଜି କେନ୍ତା କଥାଟେ ପଚରାମା ଜାନିଛ? କେନ୍ତା କଥାଟେ? ଆଁ? ହଁ। ବହୁତ ବଡ଼ କଥାଟେ ପଚରାମା। ପୁରା ପଚରେଇ ଦେଲେ ଛାଟ ହେଇଯିବେ ଯେନ୍ତି। ଛାଟ ହେଇଯିବେ ଯେନ୍ତି। ଗୁଟେ ଯୁଡ଼େ କିଏ ପଚରଉଚି? ହଁ। ଦର୍ଜନେ ଯିବା ଆଜି। ପାରେ କେ। ହେନ୍ତା କରି ଝନେକେ ପ୍ରଶ୍ନ କରାଯାଏସି? କେନ୍ତା କରାହେବା? ଠିକ୍ ଅଛେ, କହ। କହେମୁ ତ। ଆହା। ସତେ କାଁ? ପଚରାମା। ଆରେ ଶୁଣ ଶୁଣ କଲା କାହ୍ନୁ, ଆରେ ଶୁଣ ଶୁଣ କଲା କାହ୍ନୁ, ମଦନ ମୋହନ ମୋର ବାପ ଧନ। ନନି ଲୋ, ହେଲେ କାଣା ପଚରାମା ଜାନିଛ? କାଣା ପଚରାମା? ଆରେ ପ୍ରଶ୍ନ ଏକ ପଚାରିବି, ଦେବ ଗୋ ପ୍ରମାଣ ମୋର ବାପ ଧନ। ଆକ୍ଚୁଆଲି, ମୋର ମାଇଁ ହୋ। I love you. ଛି। ଆମର ବାସନକେ ହେନ୍ତା ପାଠ ନାଇଁ ପଢ଼ାବ। ବିଏ ପଢ଼ିଛ, ହେନ୍ତା ପାଠ। I love you ଖରାପ ୱାର୍ଡ ନାଇଁ ଗୋ। କାଁ ବୋଲଛ? ମୋର ମାଇକେ ଭଲ ପାଏସି। ଆମେ ନାଇଁ ପାଇବାର ଯେ। କହ। ନନି ଲୋ, ହେଲେ କେନ୍ତା ହିସାବରେ ଟିକେ ଜାନିଛ? ଆଁ? ପଚରାମା। ଆରେ ଶୁଣ ଶୁଣ କଲା କାହ୍ନୁ, ମଦନ ମୋହନ ମୋର ବାପ ଧନ। ଆରେ ଶୁଣ ଶୁଣ କଲା କାହ୍ନୁ, ମଦନ ମୋହନ ମୋର ବାପ ଧନ। ଆରେ ଶୁଣ ଶୁଣ କଲା କାହ୍ନୁ, ମଦନ ମୋହନ ମୋର ବାପ ଧନ। ଆରେ ପ୍ରଶ୍ନ ଏକ ପଚାରିବି, ଦେବ ଗୋ ପ୍ରମାଣ ମୋର ବାପ ଧନ। ଆରେ ପ୍ରଶ୍ନ ଏକ ପଚାରିବି, ଦେବ ଗୋ ପ୍ରମାଣ ମୋର ବାପ ଧନ। ହେଲେ ନନି ଲୋ। ତମର ତାସା ବାଲା ଲିଆ ଭାଜୁଛେ କାଁ ବୋଲୁଛେ? ଏ ନନି। ଭାଗବତ ବୋଲେ ସଭେ ଜାନିଛ। ହଁ। ନାଇଁ କାଁ ଗୋ ବାବୁ? ହେଲେ ସେମାନେ ବି ଜାନିଥିବେ। ଶ୍ରୀମଦ୍ ଭାଗବତ ବୋଲେ ସମସ୍ତେ ଜାନିଛନ୍। ହେଲେ ଭାଗବତର ଯେନ୍ 12ଟା ସ୍କନ୍ଧ ଅଛି, କେଉଁ ସ୍କନ୍ଧରେ କେଉଁ କେଉଁ ଜ୍ଞାନ ଅଛି, ଆମେ ଏଇ କଥା ପଚରାମା ଜାନିଛ। ଆର୍ ଭାଗବତ 12 ସ୍କନ୍ଧ ରହିଅଛି ଜାଣ ମୋର ବାପ ଧନ। ଆର୍ ଭାଗବତ 12 ସ୍କନ୍ଧ ରହିଅଛି ଜାଣ ମୋର ବାପ ଧନ। ଆର୍ କେଉଁ ସ୍କନ୍ଧେ କେଉଁ ଜ୍ଞାନ ରହିଅଛି ଜାଣ ମୋର ବାପ ଧନ। ଆର୍ କେଉଁ ସ୍କନ୍ଧେ କେଉଁ ଜ୍ଞାନ ଦେବ ଗୋ ପ୍ରମାଣ ମୋର ବାପ ଧନ। ଆର୍ ତମେ ମୋର ଜୀବ ଜୀବନ, ତମେ ମୋର ହୃଦ ଚନ୍ଦନ, ତମେ ମୋର ଜୀବ ଜୀବନ, ତମେ ମୋର ହୃଦ ଚନ୍ଦନ। ତମ ପାଇଁ ଛଟପଟ ହେଉଥିସି ଏ ଜୀବନ। ମୋହନ ଗୋ, ଆଜି ପୁରାଣେ ଦେବ ପ୍ରମାଣ। ମୋହନ ଗୋ, ଆଜି ଶୁଣିବେ ଏ ସୁଜ୍ଞଜନ। ନନି ଲୋ, ଇ କଥା ଯଦି କହିପାରବେ ବଏଲେ, ତାପରେ ଆମେ ବିଶ୍ୱାସ କର୍ମା କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍ ବୋଲିକରି। ବାବୁ ଯାହା ହଉନ୍ କି ତା ହଉନ୍, ତାଙ୍କର ଢୁଲିଆର ନଟ ବୁଲୁ ଟାଇଟ୍ ହେଇଯିବା ନା ପଚର। ବରଘରିଆ ଦେଖ ତ କେନ୍ତା ନେବାର ପଡ୍ଡା ବୁଢ଼ୀ କେନ୍ତା ହଉଛେ ଯେ। ହଁ। ପିଲା, କେନ୍ତା କର୍ମା ବୋ? 12 ସ୍କନ୍ଧ। ସମସ୍ତେ ଜାଣିଛନ୍ ଯେ ଭାଗବତ 12 ସ୍କନ୍ଧ ବୋଲି। ହେଲେ ସେ ଏକରେ କେନ୍ ଜ୍ଞାନ, ଦୁଇରେ କେନ୍ ଜ୍ଞାନ, ତିନରେ କେନ୍ ଜ୍ଞାନ, ଏନ୍ତା କରି ଭାଗବତ 12 ସ୍କନ୍ଧ ଅଛେ। ସେ ଜ୍ଞାନ ମାନେ କାଣା ବୋଲିଛ? ମଠ କେନ୍ତା କର୍ମା ଯେ ଶୁଣ, ଯଦି ଆମେ ଯଦି କହିଦେଲେ ଭିତରକେ ନେବ? ତମେ କହିପାରିଲେ ଭିତରକେ ଆନମୁ। ହଁ। ପହିଲା ଏକ୍ଜାମ ଦିଅ ଗୋ ପିଲା, ତାପରେ ପାସ୍ ହେବା କି ନାଇଁ ହେବା ସେଟା ଆମେ ନିଜେ ବିଚାର କରମୁ। ତମେ ଦେଖ ମା। ଆଗୋ, ଆମନେ ଚାଲି ହୁଅ ନାଇଁ, ଆମର୍ ନା ଦିରବା ଜାଲି ଆର୍ ଗିଚ୍ ପିଟି ପିଟି ଲାଗସୁଁ ଗାଲି। କାଁ ବୋଲ, କାଁ ବୋଲ? ଆମର୍ ନା ଦିରବା ଜାଲି ଆର୍ ଗିଚ୍ ପିଟି ପିଟି ଲାଗସୁଁ ଗାଲି। ନାଇଁ କହନ, ତମେ ଯାହା ଯାହା ଜାନିଛ। ବାବୁରେ, ଭାଗବତ 12 ସ୍କନ୍ଧରୁ ପ୍ରଶ୍ନ କଲେ ଠିକ ଅଛେ। ଆମେ ପ୍ରମାଣ ଦେମା। ଠିକ ଅଛେ ପିଲା। ଶୁଣ। କହ। ମନ ଧ୍ୟାନ ଦେଇକି ଶୁଣ। କହ ତାକୁ। କେନ୍ତା କର୍ମା ରେ ପିଲା, ମତେ ଛାଡ଼ି ଦିଅ, ଛାଡ଼ି ଦିଅ, ଛାଡ଼ି ଦିଅ, ଭରଜା ଛୁଆ ଖେଲୁ। ଆଗୋ ଶୁଣ ରେ ସେ ଶରୀର ବୃଷଭାନୁ ନନ୍ଦିନୀ। ମହାପୁଣ୍ୟମୟ ଭାଗବତର ବାଣୀ। ହେଟା ହେନ୍ତା ବାଜବା ବୋଲୁଛେ। ଏଟା କା ସୁଜା ସୁଜି ଦେଲ କାମେ ବୋଲଥିଲୁ। ଶୁଣ ରେ ସେ ଶରୀର ବୃଷଭାନୁ ନନ୍ଦିନୀ। ମହାପୁଣ୍ୟମୟ ଭାଗବତର ବାଣୀ। ଜ୍ଞାନ ମଦ ପାପନାଶିନୀ ଏହି ଜ୍ଞାନ, ମାଇ ଏହି ଜ୍ଞାନ। ଆଗୋ, ଯଦି ଭାଗବତ ଶୁଣୁଥିବ, ଯଦି ଭାଗବତ ଶୁଣୁଥିବ, ଶୁଣିଲେ ପଢ଼ିଲେ ମିଲେ ବୈକୁଣ୍ଠ ସ୍ଥାନ। ଶୁଣିଲେ ପଢ଼ିଲେ ମିଲେ ବୈକୁଣ୍ଠ ସ୍ଥାନ। ଶୁଣିଲେ ପଢ଼ିଲେ ମିଲେ ବୈକୁଣ୍ଠ ସ୍ଥାନ। ଶୁଣିଲେ ପଢ଼ିଲେ ମିଲେ ଶୁଣିଲେ ପଢ଼ିଲେ ମିଲେ ବୈକୁଣ୍ଠ ସ୍ଥାନ। ଯଦି ଭାଗବତ ଶୁଣୁଥିବ ବୋଇଲେ, ଶୁଣିଲେ ପଢ଼ିଲେ ମିଲେ ବୈକୁଣ୍ଠ ସ୍ଥାନ। ଆର୍ କାଣା ହେଇଛେ ଜାଣିଛ କେଁ? କାଁ ହେଇଛେ? ଶୁକ ପରୀକ୍ଷିତେ ଏହି ଜ୍ଞାନଟି କହି। ମୁଇଁ ଜ୍ଞାନଟି କହି। ଶୁଣ ମନ କର୍ଣ୍ଣ ଦେଇ ମୋର ରାଧା ମାଇ। ଶୁଣ ମନ କର୍ଣ୍ଣ ଦେଇ ମୋର ରାଧା ମାଇ। ଶୁଣ ମନ କର୍ଣ୍ଣ ଦେଇ ଆଗୋ ରାଧା ମାଇ। ଶୁଣ ମନ କର୍ଣ୍ଣ ଦେଇ। ଶୁଣ ମନ କର୍ଣ୍ଣ ଦେଇ। ଶୁଣ ମନ କର୍ଣ୍ଣ ଦେଇ ଆଗୋ ରାଧା ମାଇ। ହଁ, ହଁ। ବାବୁରେ, ଭାଗବତ 12 ସ୍କନ୍ଧ। ଏନ୍ତା କରି ଭାଗବତ 12 ସ୍କନ୍ଧ ଅଛେ। ଯେତେବେଲେ ଭାଗବତ 12 ସ୍କନ୍ଧ ଅଛେ, ସେ ଜ୍ଞାନ ମାନେ କାଣା? କେନ୍ କେନ୍ ଜ୍ଞାନ ସେନେ ଅଛେ? କହିଦେମା। ମାଇ ଗୋ, ବାବୁ ଗୋ। ଶୁଣୁଥ। କହ, କହ। ମାଇ ଗୋ ପ୍ରଥମେ ଦ୍ୱିତୀୟ, ମାଇ ଗୋ ପ୍ରଥମେ ଦ୍ୱିତୀୟ, ଆଗତ ଭବିଷ୍ୟ ଗୋ। ମାଇ ଗୋ ତୃତୀୟ ବ୍ରହ୍ମାଣ୍ଡ ହେଲା। ମାଇ ଗୋ ତୃତୀୟ ବ୍ରହ୍ମାଣ୍ଡ ହେଲା। ଆଗ ଚତୁର୍ଥରେ ଧ୍ରୁବ ଜପ ମନ୍ତ୍ରକୁ। ଚତୁର୍ଥରେ ଧ୍ରୁବ ଜପ ମନ୍ତ୍ରକୁ କାଣା କଲା ଜାଣିଛ? ଜ୍ଞାନ ବଳରେ ପାଇଲା ପଞ୍ଚମରେ ଗୋ। ଜ୍ଞାନ ଭରତ ପୃଥିରେ ଗୋ। ଭାଗବତର ପଞ୍ଚମ ସ୍କନ୍ଧ ଗଲା। ମଠ, ଭାଗବତ ପଞ୍ଚମ ସ୍କନ୍ଧ ଗଲା। ମାଇ ଗୋ ଷଷ୍ଠରେ ଅଜାମିଳ, ମାଇ ଗୋ ଷଷ୍ଠରେ ଅଜାମିଳ, ନାରାୟଣ ଜପ ଗୋ। ମାଇ ଗୋ ସପ୍ତକ ପ୍ରହ୍ଲାଦ ମୁକ୍ତି। ଆଜ୍ଞା ମାନେ, ସପ୍ତାହ ପ୍ରହ୍ଲାଦ ମୁକ୍ତି। ହେଲେ ଅଷ୍ଟମରେ ସିନ୍ଧୁ ମନ୍ଥନ ଚରିତ। ପାରେକେ ଟିକେ ଛିଡ଼ାବ, ହେଁ? ମୋଟ ଭାଇ, ପାରେକେ ଟିକେ ଛିଡ଼ାବ। ମାଇ ଗୋ ଅଷ୍ଟମେ ସିନ୍ଧୁ ମନ୍ଥନ ଚରିତ। ନବମରେ ବଂଶାନୁରୀତି, ଦଶମରେ ଗୋ ଆଗୋ ଦଶମରେ ଗୋ ହେ କୃଷ୍ଣ ଲୀଳା ଗୋପପୁରେ। ବୁଝଉଛ ରେ ବାଃ। ବାବୁରେ, ପିଲା ମଠ, ଭାଗବତର ଦଶମ ସ୍କନ୍ଧ ଗଲା, ଆଉ ରହଲା ଏକାଦଶ। ଆର୍ ଦ୍ୱାଦଶ। ଆଉ ଦୁଇଟା କହ। ଦେଖିଲେ ନାଇଁ ହେଇପାରେ, କହବ। ବାବୁରେ, ଆଉ ଦୁଇଟା କହ ବୋଲୁଛନ୍। ମେଘ ଏକାଦଶ ଠାରେ ଉଦ୍ଧବ ନିସ୍ତାର। କାଁ ବଏଲ, କାଁ ବଏଲ? ମେଘ ଏକାଦଶ ଠାରେ ଉଦ୍ଧବ ନିସ୍ତାର ଗୋ। ମେଘ ଦ୍ୱାଦଶରେ ପରୀକ୍ଷିତ ରାଜା। ହେନ୍ତା କେଁ? ଦ୍ୱାଦଶରେ ପରୀକ୍ଷିତ ରାଜା ଥିଲେ। ହେନ୍ତା କେଁ? ସେଇ ପରୀକ୍ଷିତ ରାଜା ଗଲେ ଶୁକଦେବର ନିକେ। ମନକେ ଗଲା ନ। ହଁ, ହଁ। ସେ ପରୀକ୍ଷିତ ରାଜା ଗଲେ ଶୁକଦେବର ନିକେ। ହେନ୍ତା କେଁ? କାଁ କରବା ଲାଗି ଜାଣିଛ କାଁ? କାଁ କରବା ଲାଗି? କରିବାକୁ ପାଦ ପୂଜା ପରୀକ୍ଷିତ। ମୋର୍ ମାଇ ଗୋ ଶୁନ ତ, ଆଗୋ ମାଇ ଶୁନ ତ, ମୋର୍ ନଥ ପିନ୍ଧି ଶୁନ ତ, ମୋର୍ ଲିପଷ୍ଟିକ ମାଖି ଶୁନ ତ, ଏ ମୋର୍ ଟିକଲି ମାଖି ଶୁନ ତ, ଏ ଗୀତେ ଲେଖେ ଅବଧୂତ। ଏହିପରି ଜ୍ଞାନ ଭାଗବତ 12 ସ୍କନ୍ଧରେ ପ୍ରମାଣ ଅଛେ। ହେଲା କି ନି ଗୋ ବଲ? ହେବାରଟା ହେଲା ଯେ ଗୋ ପିଲା। ହେଲେ କବାଟ ଖୁଲବାର ଲାଗି ଆମର ମନକେ ନାଇଁ ଗଲା। କାଁ ହେଲା ଯେ? ନାଇଁ ତ ଗଲା, ଫେର କାଁ ହେତା? ଏ ପିଲା, ଆମକୁ ଇଟା କୃଷ୍ଣ କି କିଏ ଯେ ବୋଲିକି ଟେଷ୍ଟ କଲେ।